ପଲାମା, ଯେନ୍ଟା କି ଆମର୍ ବଜରଙ୍ଗୀ ଟିମ୍ ସାଙ୍ଗେ ଖେଲୁଥିଲେ ଚର୍ଚ୍ଚିତ ସାର୍ ଫାୟାର ଷ୍ଟେସନର, ସେ ଆଜି ଗୁଟେ ପ୍ଲେୟାର ଆକାରେ। ଚର୍ଚ୍ଚିତ ସାର୍, 4 ଓଭରରେ 42 ରନ୍, ବର୍ତ୍ତମାନ ଶକ୍ତି 11, ତାର ଏଗେନଷ୍ଟରେ ତିରଙ୍ଗା ୟୁଥ୍ କ୍ଲବ୍ ଫିଲ୍ଡିଂ ବେଲେ କାଣା ଲାଗୁଛେ, କେତେ ରନ୍ 10 ଓଭରରେ ହେଇପାରବା, ଆଉ ମ୍ୟାଚ୍ ୱିନ୍ କେ ହେଇପାରବା ବଲି ଲାଗୁଛେ? ଇନ ତ ଆମେ ଦେଖିଛୁଁ ଆଗରୁ ବି, ଯେନ୍ ଟିମ୍ ଚେସ୍ କରିଛେ ତାର୍ ଲାଗି ଟିକେ ମୁସ୍କିଲ ହେଇଛେ। ଯାହା ହେଲେ ବି ଏଛେ ଇ ଟୁର୍ଣ୍ଣାମେଣ୍ଟର ପ୍ଲେୟାର ମୁଇଁ, ଚେସ୍ ଟିକେ ମୁସ୍କିଲ ହେବା ଯାହା ହେଲେ ବି। ଆଉ ଯେନ୍ ହିସାବେ ତିରଙ୍ଗା ୟୁଥ୍ କ୍ଲବ୍ର ଏବେ କ୍ୟାଚ୍ ମିସ୍ ହେଲାନ ଗୁଟେ ଯୁଡ଼େ, ଆଉ ଯେନ୍ ହିସାବେ ବବଲୁ ବାଗିର୍ ପ୍ଲେୟାରକେ ଏନ୍ତା ଚାନ୍ସ ଦେଲେନ, ମତେ ନାଇଁ ଲାଗବାର୍ ଇହାଦେ ଛୋଟ୍ ସ୍କୋରରେ ଅଟକାବାର୍ ଲାଗି ଆଉ ଅଟକେଇ ପାରବେ ତିରଙ୍ଗା ୟୁଥ୍ କ୍ଲବ୍ ଆମର୍ ଶକ୍ତି 11କେ। ବହୁତ ବହୁତ ଧନ୍ୟବାଦ ସାର୍। ଆମେ ସିଧା ଏଡେ ମୋର୍ ବହୁତ ବହୁତ ଦର୍ଶକ ମାନେ ଯେନ୍ତା କି 42 ଡିଗ୍ରୀ ଖରାକେ ଖାତିର ନାଇଁ କରିକିରି ଆମର୍ ଆଶିଷ ଦାଦା ପୁରା କାହାକେ ସପୋର୍ଟ କରିବେ, ଆମର୍ ଶକ୍ତି 11 କି ତିରଙ୍ଗା ୟୁଥ୍ କ୍ଲବ୍ କେ? ଶକ୍ତି 11। ଧନ୍ୟବାଦ, ଶକ୍ତି 11।